कई हाँ पैसा दो ना এইটা গোটে কথা কি দেবি দাও पछन मत কাড়িকি দেবি काढ़ी की देबू विश्वास नहीं কোনটা বিশ্বাস নাই केते डुआटिले मिछली दिया कोठी काढ़ी की दे बोलते हटना मार दिली कुंडो আরে মূর্খ পিলা এবে নাচ করুছ কোটি মধ্যে তোর গলি পড়িব নাচ ভাঙ্গিলে তোতে ঘরকু গলে কাড়িকি দেবি मात्र मामू হ্যাঁ मु तत्ते गोटे करी তু মতে করিবু তু কোনটা করিবু রে ऑपरेशन আরে মূর্খ পিলা আমার একটা বড় মেডিকেল আছে রে পুଅ তু মতে কোন অপারেশন করিবু कौन कौन बुझिले तमे बाबू छेदा কোনটা हां हां आ ऑपरेशन करी छंडी बिछेद সন্ধি বিচ্ছেদ हां মানে তু মতে प्रश्न करी তোর ভলিয়া একটা জন্তু মাস্টারডা হ্যাঁ ভাইয়া ও তু মতে কোন প্রশ্ন করিবু রে प्रश्न करी तते কাই কহিলু करी हां महापुटिए काढ़ी कही जाओ কারে इच्छा उच काढ़िया पाए जटल इच्छा ला छटल ना সিঙ্গেল রুম आवे काटा হ্যাঁ কারে हां काढ़िया महापुरु महापुरु ता मन पाइजे হ্যাঁ आहा गुरु ब्रह्मा गुरु ब्रह्मा गुरु विष्णु गुरुदेव महेश्वर गुरु साक्षात् परम ब्रह्म तस्मै श्री गुरुभ्यो नमः नमः प्रथमे बंधुछि मामू आदि शक्ति को प्रथम बंधुछि मो आदि शक्ति को जननी आदि शक्ति को द्वितीय बंधुछि मो वसुमता को द्वितीय बंधुछि मो वसुमता को तृतीय बंधु पिता मो माता चरण चतुर्थरे बंधुछि एसो भाजने शुण चतुर्थरे बंधुछि एसो भाजने शुण आउरी पंचमे गुरु को पयर बंधई तत नवा शिवा पद मान देवताई नवा शिवा पद मान देवताई मो नाचुती भी थई थई गुरुदेव नाचुती भी थई थई सुनो सुनो मामू एबे मन को देई हटे सुनो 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 मामू हे मन को देई किंतु गोटिए कथा मने पड़ी गला तो कौन गोटिए कथा मने पड़ीला तो मु तो माया माया किसी तो जाने नहीं
କିନ୍ତୁ ପଚାରିଲି ବୋଲି ରସ ବହିବ ନାହିଁ କାହିଁକି ମୋର ମୁଁ ଜ୍ଞାନ ଦେ ନାହିଁ ମୁଁ ତ ଅଜ୍ଞାନୀ ବାଳକ ମୋତେ ନ ଜାଣେ ତହିଁ ଏ ମୋ ଅଜ୍ଞାନ ବାଳକ ନ ଜାଣଇ ମୋହି କିନ୍ତୁ ତୁମେ ବାପା ଗୋଟେ ସନ୍ତାନ ତୋର କିନ୍ତୁ ସନ୍ତାନ ଭୁଲ କରି କ୍ଷମା କର ନିଶ୍ଚୟ ମତେ କରିବ ଟିକେ ଆଦର ମାମୁଁ ମୋର କରିବ ଟିକେ ଆଦର तू जी नाच कर इच्छा अच्छी सुंदर साइज रे नाट करे तू षंड गोड़ा ना समस्ते नाट कर जगह हो तू नाट कला मटे कुआड़े जगह माई पिला दीटा पई जाउछुटी पड़ा कंडा फटी मो डेढ़ शासु न पई जाउछुटी अरे भाई तते तो मतलब जाना नहीं तोर गोटे कहीं सियाड़े जाऊ जानचु काई झील पिलार सब छोट छोट ना छोट छोट तांकर कुआड़े बाजी वाला मांड होइछो पाद पाद आ तोर तो हाथ नंबर होई आ दक्षिण बड़ केते नंबर से दूर सियाड़े पड़ो गोड़ जागृत नाटक करला हो न करू कि मामू होई छी जनवा मामू हे न करू कि होई अछि जनवा तू ये कथा गोटी को करो हे प्रणाम ना को मधुरु के जन्म हेला ना को मधुरु के जन्म हेला ए मत मंडल ब्रह्मज्ञानी होइला ए मत मंडल ब्रह्मज्ञानी होइला ये कथा गोटी कहिबो विचारी बसी शुणु छंती देख एबे नर नारी मत भबु होइबी पारी मामु मोर नाच धीरे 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 भलो हलौतिलो देखो बाया कौन कौन कहलो नाकरु किए जन्म होइछि नाकरु नाकरु जन्म होइछि ब्रह्मज्ञानी बोलिछि पुराण हां नाकरु जन्म होइदियो ब्रह्मज्ञानी हेले बाया बाया ओ प्रकृत पुराण रूप पुराण हेले को पुराण रू एटा ओडिया पुराण रु तो साथरे कथा बडा बोलबे तू पट्ट तो छेट को पचार तते को पुराण बोली पड़ा एटा की पुराण ना ओडिया पुराण होल पचार ना इंग्लैंड ने को बोल आउ हरिवंश सूर्य पुराण कृष्ण एटा कोडा पचार बोली ओडिया पुराण रे पोछैटा हले ओडिया पुराण आगा बाया आई कहू के जदी ओडिया पुराण हां केते अध्याय रो मध्य अठायर अछि मध्य अध्याय अच्छा बाया केते पृष्ठ 61 62 पृष्ठ रे तते एई जागा जाना आर तो सब आडू आ हां हेले बाया नाकरु के जन्म हिचे हां पुराण मत पुराण बाया रे गायकर धर्म खेला पुओ हां शिखेबा दुईटा धर्म अच्छा जदि मु न कहि पारिबी हां ए सभारे तू कहबो हां हला ताहले मु जानि तू बड़ ज्ञानी आ हेमाद्र नगरी रूपलो पार महिमा नगरी रूप तो पार महिमा
বলো প্রথমে দুর্গা দেবী দ্বিতীয় রে উমা প্রথমে দুর্গা দেবী দ্বিতীয় রে উমা বলো তৃতীয় কান্দায়নি চতুর্থ ইন্দ্রাণী বলো পঞ্চমে বোলাইলু গো শিব ঘরণ আজি তো নামে বন্ধুছি পুনি গো ঠাকুরানী আজি তো নামে বন্ধুছে পুনি हमारो षष्ठरे कुमारिलो सप्तमे कालिका आलो अष्टमे अष्टचंडी नवमे अंबिका दशमरे दश भुजा कलु तू रखा ममने न देबु धकालो अंबिका अंगाजी ममने न देबु धका मातेरे त्रिपुरा लो चौदे पार्वती पंदरे मंगला लो से उड़े सारणा पंदरे मंगला लो से उड़े सारणा आउरी सुस्थ करी जननी फिटू मोर गला आज न काटिब मोर गला लो सारणा न काटिब मोर गला थरे बारागी उन्नीसी रे बोलागिलु कंधुनी रे कोड़िए रे कामना मोहिला सीना मालो कोड़िए रे कामना मोहिला सीना आसे जाऊ अच्छी अनागो अन्नपूर्णा नारी कुले दिना बीना गो जननी नारी कुले दिना किना भैया जुग हला पुओ पांचटा पिलाटा बढ़िया डाल छिडौटी रे अरे बाबू हाँ एबे नुआ गिरी ताकू वर्तमान कांधरे जुआली पका जाउछ हाँ हला एबर पिलार किनु ता संग लागिबुनु हाँ हाँ तू जदी बाया जा संगरे लागी जिबो हाँ से तो बितली जिबो आउ नागिनी जे पिला संगरे लागिबुनु तू हला हाँ हाँ बाया जुग हला पुओ पांचटी पांच जुग कौन कौन ए मंगुआ मुहा बाया हाँ जुग पांचटा कौन कौन कहिलु पुओ पांचटा बोलू हाँ कर देलु मत बेलुच हाँ रे कहीं कौन कौन पांचटा जुग कह समस्त कहती चारि जुग मु कहूँ पांच जुग कौन कौन तू कह अनंत जुग सत्य तेतया द्वापर कली भैया जुग चारिटा आसिला कौठू हाँ ता माँ पेट्रू छेड़े मारी तो मटे अरे भैया बाबू रे अनंत जुग बोली रे जुग तो थिला आहा ताहा चारो सत्य जुग जन्म खोइला अच्छा सत्य जुग रो त्रतया द्वापर टी जान कली जुग देहरे होई अछि भैया सत्य त्रेतया द्वापर कली अनंत जुग मध्यरु से जन्म होइछु अच्छा अच्छा बाबू रे हाँ अनंत जुग बोली न जुग एक थिला आहा हाँ से जुग रे भी अबर किए से नथिला एकमात्र शुक्रवार विष्णु थिले रघी आहा भद्रपत्र मध्य प्रभु ब्रह्मांड गोसाई
বটপত্র মধ্যে প্রভু ব্রহ্মাণ্ড গোসাই আহা মন পবনকু করি কায়া এক গতি হাই হাই সরোবরে প্রকাশিলে হংস রূপ গতি সরোবরে প্রকাশিলে হংস রূপ গতি মন মধ্যে নিরাকার বিষ্ণু ভাবনা করিলে হাই হাই নারী কমণ্ডল এক পদ্মজাত কলে আচ্ছা আচ্ছা সে পদ্ম মথরু পুরুষ এক জাত কলে ব্রহ্মা বলি সে পুরুষ নাম গোটি দেলে ব্রহ্মা বলি সে পুরুষ নাম গোটি দেলে ଯେଉଁ ଦିନ ଠାରୁ ବ୍ରହ୍ମାରେ ଘୋଇଲେ ଜନମ ଯେଉଁ ଦିନ ଠାରୁ ବ୍ରହ୍ମା ଯେ ଘୋଇଲେ ଜନମ ଅନନ୍ତ ଯୁଗ ଘଟିଛି ସେଦିନ ଜାଣ ଅନନ୍ତ ଯୁଗ ଘଟିଲା ସେଦିନ ଜାଣ ଅନନ୍ତ ଯୁଗ ବୋଲି ରଙ୍ଗନ୍ତ ତାର ନାହିଁ ଅନନ୍ତ ଯୁଗ ବୋଲି ରଙ୍ଗନ୍ତ ତାର ନାହିଁ କହିବରେ ଏଣୁଟି ଅନନ୍ତ ଯୁଗ ତାହାକୁ ଯେ କହି କହିଜ ଅନନ୍ତ ଯୁଗ ବୋଲି ନ ଯୁଗ ଏକ ଥିଲା ତାହାଠାରୁ ସତ ଯୁଗ ଜନ୍ମ ହୋଇଲା ସତ ଯୁଗରୁ ପ୍ରେତୟା ଦ୍ୱାପରଟି ଜାଣ ସେ ଦେହରେ ହୋଇଅଛି ମିନ ବାବୁରେ ଏହିପରି ପାଞ୍ଚ ଯୁଗ ରହିଅଛି କେତେ କେତେ ଯୁଗ ବାବୁରେ ଚାଲି ଯାଇଅଛି ସୁନରେ ଗୋଳା ମାରି ଦେଇଣ ମନ ଗଣ ଦାଢ଼ିତ ପୁରାଣ ଦେବାଟି ବୁଝାଇଣ ଦାଢ଼ିତ ପୁରାଣ ବାବୁରେ ରହିଅଛି ଆମେ ତ ସେ ପୁରାଣ ସୁନ୍ଦର କଥା ଲେଖା ଅଛି ବାବୁ হ্যাঁ ଦାଢ଼ିତ ପୁରାଣର ପୁଅ ଲେଖା ଅଛି କୋପଡ଼ିଆରେ ଦାଢ଼ିତ ଭକ୍ତି ପୁରାଣ ବାବୁରେ ତୁ ଯୋଉ କହିଲେ ନାକରୁ କିଏ ସେ ଜନ୍ମ ମାଷ୍ଟେ ବାୟା ପଚାରିଲା ନାକରୁ କିଏ ଜନ୍ମ ହେଲେ ବାବୁରେ হ্যাঁ ଏ ଯୋଉ ଅନନ୍ତ ଯୁଗ ବୋଲି ଯୁଗ ଏକ ଥିଲା ତାହାଠାରୁ ସତ୍ୟ ଯୁଗ ଜନ୍ମ ହୋଇଲା ସତ୍ୟ ଯୁଗର ତ୍ରେତୟା ଦ୍ୱାପରଟି ଜାଣ କଳି ଯୁଗ ଏ ଦେହରେ ହୋଇଅଛି ବାବୁରେ ଗଣ୍ଡାକୁ ଗଣ୍ଡା ଯୁଗ ପରିବର୍ତ୍ତନ ହେଉଛି ନିଶ୍ଚୟ ବାବୁରେ କେତେ ସତ୍ୟ କେତେ ତ୍ରେତୟା କେତେ ଦ୍ୱାପର କେତେ କଳି କେତେ ଅନନ୍ତ ଯୁଗ ଚାଲି ଯାଇଛି ବାବୁରେ ତାକୁ ଲେଖା କରି ଦାଢ଼ିତ ପୁରାଣ ପ୍ରମାଣ ଦେଲା ପୁଅ ଆଚ୍ଛା ନାକରୁ କିଏ ଜନ୍ମ ହେଇଛି হ্যাঁ ଯୋଉ ଅନନ୍ତ ଯୁଗ ବୋଲି ପରେ ଯୁଗ ଏକ ଥିଲା ଥିଲା ବାବୁରେ ଏକା ନିରାକାର ବିଷ୍ଣୁ ପୁରୀରେ ସେ ରଖିଥିଲା ପତ୍ର ମଧ୍ୟରେ ପ୍ରଭୁରେ ବ୍ରହ୍ମାଣ୍ଡ ଗୋସାଇ ବାବୁରେ ଶୟନ କରିଥିଲେ ପ୍ରଳୟ ଜଳରେ ତକି ମନ ମଧ୍ୟରେ ନିରାକାର ବିଷ୍ଣୁଙ୍କର ଭାବନା ହୋଇଲା ସୃଷ୍ଟି ଗୋଟେ ଧ୍ୟାନ କରିବି ବୋଲି ଭାବିଲା আচ্ছা আচ্ছা ଓ ଦାଢ଼ିତ ଭକ୍ତି ପୁରାଣ ପ୍ରମାଣ ଦେଲା হ্যাঁ ବାବୁରେ ଆଉ ନିରାକାର ବିଷ୍ଣୁ ଯେ କଲେ କ ଭାବନା ବାବୁରେ ନିରାକାର ବିଷ୍ଣୁ ଯେ କଲେ କ ଭାବନା ঠিক ଆମେ ତ ନାକରୁ ଗୋଟିଏ ଜନ୍ମ ଖେଲା ଆସିନା হই ବାବୁରେ ଭୂଷଣ୍ଡ କାକ ବୋଲିରେ ତାହାର ନାମ ଆୟାରେ ଭୂଷଣ୍ଡ କାକ ବୋଲିରେ ତାହାର ନାମ ଆମେ ତ ଦାଢ଼ିତ ପୁରାଣ ବାବୁ ଦେଲା ପ୍ରମାଣ ଦାଢ଼ିତ ପୁରାଣ ବାବୁରେ ଦେଲା ପ୍ରମାଣ ବାୟା ଯେତେବେଳେ ଭଗବାନ ନିରାକାର ବିଷ୍ଣୁ আচ্ছা ବଟପୁଟରେ ଶୟନ କରିଥିଲେ ପୁଅ ହଁ ସେ ସମୟରେ ଯୋଗ ଭାଙ୍ଗିଲା ଭଗବାନଙ୍କର হ্যাঁ ହେଲେ ଭଗବାନ ବିଚାର କଲେ କଣ ବୋଲି ସୃଷ୍ଟିଟିଏ ନିର୍ମାଣ କରିବା ଦାଢ଼ିତ୍ୟ ଭକ୍ତି ପୁଅ ପ୍ରମାଣ ଦେଲା ଭଗବାନ କଣ କଲେ ଏକେ ନାସାରନ୍ଧ୍ରରୁ হ্যাঁ ଭୂଷଣ୍ଡ କାକକୁ ଜନ୍ମ କଲେ আচ্ছা আচ্ছা ସେ ନାକରୁ ଯାହାକୁ କହନ୍ତି ବାୟୁ ପ୍ରଚଣ୍ଡ ପ୍ରଥମରେ ମାସେ ବାୟୁ ପ୍ରଚଣ୍ଡ ଜନ୍ମ ଗ୍ରହଣ ହେଲେ ନାକରୁ ବାୟୁ ପ୍ରଚଣ୍ଡ ଜନ୍ମ ହୋଇଛନ୍ତି ହବ କି ତମର ହଉଛି ଯେ ମୋର ପାଉଲି କଣଟା କି ପୁରାଣ ମିଛ ନାହିଁ ର ପୁଅ ଦାଢ଼ିତ୍ୟ ଭକ୍ତି ପୁରାଣ ନାକରୁ ବାୟୁ ପ୍ରଚଣ୍ଡ ଜନ୍ମ ହେଲେ ହଟି ଦାଢ଼ିଟି ଭକ୍ତି ପୁରାଣ ପଚାରି ନାହିଁ ମୁଁ ପଚାରି ନାହିଁ ଆଉ କୋ ଦିଏ ଅଛି ସେ
दियो बुझाई आउ को बाग मत टिके दियो बुझाई सुना गोला मारी रे देई मन करण आहा शिव पुराण कहिले मानिब मन काई शिव पुराण ठारे मु तो पचारि नाही सेति को बोले मन हे पाइबो नाही हुरे ब्रह्मांड पुराण किरे देवी बुझाई ए ब्रह्मांड पुराण ठारे मु पचारि नाही ना गरुड़ पुराण धनरे देवी बुझाई ए गरुड़ पुराण ठारे नाही मोइथा ए आउ को परि मते टिके बुझाई एका ना रामायण विश्ववत्र देवी बुझाई रामायण रु कइल मन पाइबो तहि मास्टर হ্যাঁ बेंधाटा पकेइबा ये अंधार ग्यारंटी हो ये अंधार बड़ माछ न होए ये अंधारे बाड़ी बोलुଛି बिल्ली माछ तो पड़िबो ଅଡି ହତ ओ ओ जानी देली बोलडा बे कहि कहि जिबी हां हां करबा कना आउरा लांज पूरा पूरा देलु मते धराई बाबू रे पुराण लांज रे मते देलु धराई एति बुलेई बुलेई उतर कहिबी मुही बाबू रे बाया बकड़ बोली तू जहा कहिबू तारो कथारे मानिबाकू बाधनु हे बाबू मात्र को बुद्धि थिले बलर आवश्यक नागी हई देखो केड़े केड़े बलुआ बुद्धि भ्रष्ट भई आहा नाश जाइछन्ति पुराण रे ब्रह्माण ठीक पुराण चरित्र जे करिबा बयान आहा ना करू किए आज्ञा जन्म घेला हई रे देखो रामायण पुराण रे लेखिला भोला ठीक रामायण पुराण दे लेखिला भोला हई हई शुणिबे सुज्ञजन देखिण मन गण जहा घटी जीव रामायण पुराण आहा बाबू रे राम नाम सब जगती संसार कुसार राम नाम बिनु नाही अन्य प्रतिकार आहा आदिन राम नाम पद कुचिंतिला भूषण अच्छा अमर करी रखिछि सेखि जुग जुग आहा आदिन राम नाम पद कुचिंतिले कुइता ए पांच पुत्र धरी जननी हेले राजमाता आगा हे पांच पुत्र धरी जननी हेले राजमाता नरे गला मारी देइण मन ए कहिज मधुआरी रतन बाबू रे अंधार कर रे बाड़ी दे उठी बुलाई जाने कोटे बाजी दियो रे राय ओ सुना गला मारी रे देई मन करन ए रामायण भी सब तू देवा बुझाइण जो खंड रत्ना कर बोली थिले रखिण बाजी जाऊ हे जो खंड रत्न कर बाबू थिले रखिण हम तो चोरी काम रे बाबू से अटे निपुण आहा हाथी नहीं जीवा पथरे शुण देई मन जो पथिक मान कर धन संपत्ति करती हरण हादिन विष्णु भगवान छद्मरूप खेले बाबू बामन बेशकुरे धारण करिले आहा बामन बेशकुरे धारण करिले कांके दसरे करई चोरी से बाटरे जाऊछन्ति प्रभु जे नर हरि हाँ से बाटरे जाऊछन्ति प्रभु जे नर हरि ସେତେବେଳେ କଣ୍ଠ ରତ୍ନାକର ନେତ୍ରରେ ଦେଖିଲା आहा ବୁଢା ବାମଣକୁ ଯାଇ ପୁଣି ଆକର୍ଷେ ଟାଣିଲା ଶୁଣ ଶୁଣ କୁମାର ଶୁଣ ମନ ଦେଇ କାହିଁକିରେ ଧନ ଟଣା ହଟରା କରୁ ତୁହି ମୋହର ନାମ ଘଟଇ ଦେଖ ରତ୍ନାକର ଆଜି ବେପାର ହେଉଛି ବାବୁ ଏଇଟା ମୋହର ମାତ୍ର ଯେତିକ ପଥିକର ହରଣ କରୁଛି ଯିଏ ଯାହା ଧରି ଥିବରେ ଦେଇ ଯାଉଅଛି ହଟି ଶୁଣରେ କୁମାର ଏବେ ମନକୁ ଦେଇ କୁମାର ମନକୁ ଦେଇ କର୍ମ ତୁ କରୁ ଅଛୁରେ ରହି ତୁ ତହି
କରୁଛୁ ଆରେ ରେ ତ ନଇଁ କିନ୍ତୁ ପାପରେ ତୋର କେବେରେ ଭାଗ ନାହିଁ ପାପ କଣ ହରେ ବୋପା କଣ ପାପ କଣ ହରେ ପୁଅ ମୁଁ ତ ବୁଢା ଲୋକ ମୋ କଥା କଣ ହଁ ତୁ ଯୋଉ ସବୁ କର୍ମ କରୁଛୁ ହଁ ଏ କର୍ମରେ ତମ ଘରେ କିଏ ଭାଗ ନେଉଛି ନା ମାନେ ମୁଁ ଯୋଉ ଚୋରି କରୁଛି ହଁ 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 ଚୋରି କରୁଛି ହଁ। ଏଟା ଗୋଟେ ପାପ ହଁ ପାପ ନାଇଁ ଏଟା କି ପାପ ଏଟା ତମର ବୃତ୍ତି ନାଇଁ ନାଇଁ ପାପରେ ବାପ ତୁ ଜାଣିପାରୁନୁ ପିଲା ଟିଆ ଲୋକ ତ ଜାଣିପାରୁନୁ ହଁ କାହିଁ ଯାତି ତୋ ମା ବାପା ପଚାରୁ ଯୋଉ ମୁଁ ଚୋରି କରିକି ଆଣୁଛି ହଁ ଏ ପାପରେ ତମର ଭାଗ ଅଛି ନା ନାଇଁ ବୋଲି ସେତେବେଳେ ଦରେ ଦରେ ରତ୍ନ ଗୋଲା ଏ ପିଅର ପାଶରେ ଯାଇ ହାଜର ହୋଇଲା ମାମା ବୋପା ବାବା ମୁଁ ଯେତିକି ଧନ ସମ୍ପତ୍ତି ଆଣି ଦଉଛି ବାପରେ ଭାଗ ନାହିଁ ତୋ ବୋପା ଧୋଇ ଦେଇଛି ରେ ପୁଅ ମୁଁ ଆଣି ଦେଇ ଦଉଛି ଭାଗ ନାହିଁ ତୋର ତୁ ଆଣେରେ ଘଇତା ଖାଇବି ହଁ ମୋରରେ ଘଇତା କାନ୍ଦି ମୋର ଦାୟିତ୍ୱ ଅଛି ହେଲା ଛଡ଼ିଗଲା ଆଉ ତା ଛଡ଼ା କିଛି ନାହିଁ ଭାଇ ବାପରେ ତୋର ଭାଗ ନାହିଁ ବାପା କିଏ ତୁ ଆରେ ଭାଉଜ ତମର ବାପରେ ଭାଗ ନାହିଁ ହଇଲୋ ମାଇପ ଇଏ ମୋ ମାଇପ ଯେତିକି ଆଣିକି ଦଉଛି ତୋର ଭାଗ ନାହିଁ ବାବାରେ ଛଡ଼ିଗଲା ଦେଖ ତୋର ଘଇରେ ଖଣ୍ଡ ରତ୍ନାକର ବୁଢା ବାମନ ପାଛେ ଜାଗି ଘୋଗିଲା ଘାଜର ଶୁଣ ହେ ଗୋସେଇ ଶୁଣ ମନ ଦେଇ ଆରେ ଶୁଣ ହେ ଗୋସେଇ ଶୁଣ ତୁ ମନ ଦେଇ ମୋର ଘର ଭିତରକୁ ଗଲି ମୁଁ ଧାଇଁ ଧାଇଁ ହଁ ମୋର ପରିବାର କୁଟୁମ୍ବକୁ ମୁହିଁ ପୋଛିଲି ତୋ ପଦାର୍ଥ ଆଣି ତୁମର ପାଶରେ ଦେଲି ହେଲେ ଗୋସେଇ ଆପଣ କହିବା ଅନୁଯାୟୀ ଗୃହକୁ ପ୍ରବେଶ କଲି ହଁ ସମସ୍ତଙ୍କୁ ପଚାରିଲେ ବାପାଙ୍କୁ ପଚାରିଲେ ମାଙ୍କୁ ପଚାରିଲେ ସ୍ତ୍ରୀଙ୍କୁ ପଚାରିଲେ ପିଲା ଛୁଆମାନଙ୍କୁ ସମସ୍ତଙ୍କୁ ପଚାରିଲେ ମାତ୍ର ତୁମେ ଆଣୁଛ ଆମକୁ ଖାଇବାକୁ ଦଉଛ ହଁ ଖାଉଛୁ କୋଉଠୁ ଆଣୁଛ ଆମେ ଜାଣିନୁ ଆମର ଧର୍ମ ହେଲା ଆମେ ଖାଇବୁ ତୁମେ ଆଣିକି ଆମକୁ ଦେବ କିନ୍ତୁ ସେଟା ପାପ କି ଧର୍ମ ଆମେ ଜାଣିନୁ ହଁ ତୁମେ କହୁଛ ପାପ କିନ୍ତୁ ସେ ପାପରେ ଆମର ଭାଗ ନାହିଁ ହଁ ହଁ ସେହି ପାପରେ ଆମର ଭାଗ ନାହିଁ ନାହିଁ ହେଲେ ବାବୁରେ ବ୍ରାହ୍ମଣ ବେଶରେ ଭଗବାନ ଯାଇଛନ୍ତି ସିଏ ଭଗବାନଙ୍କୁ ଚିହ୍ନି ପାରିଲା ନାହିଁ ପ୍ରଭୁ ଚିହ୍ନି ପାରିବା ନ ହେତୁ ସିଆଡ଼େ ବୃକ୍ଷ ମୂଳରେ ଭଗବାନଙ୍କୁ ବାନ୍ଧି ଦେଇଛି ସେ ଧାଇଁ ଧାଇଁ ଦୌଡ଼ି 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 ଆସି ଆସି ବ୍ରାହ୍ମଣଙ୍କର ପାଦ ତଳେ ଲମ୍ବା ହୋଇ ପଡ଼ିଗଲା ସେଇ ସମସ୍ତେ କହିଲେ ଖାଇବାରେ ଭାଗ ଅଛି କିନ୍ତୁ ବାପରେ ଆମର ଭାଗ ନାହିଁ ମୋ ପିଲା ଗୋଟେ ମୋ ବାପା ମା ଭାକୁଡ଼ା ପିଲାମାନେ କହିଲେ କି ହେଲେ ବାପରେ ଭାଗ ନାହିଁ ହଁ ହଁ ହଇରେ ଛଳା ହରେ ମୂର୍ଖ ପିଲା ତୋ ଘରେ ତ ଶଳା ଥିଲା ସେତେବେଳେ ନା ଛୋଟବେଳୁ ନଥିଲା ମୂର୍ଖ ପିଲା ନଥିଲା ଯାହା ଗଲେ ଶଳା କହିଦେବ ତ ଭାଇରେ ହଁ ସେତେବେଳେ ଖଣ୍ଡ ମନେ ଚିନ୍ତା କଲା ମନ ପାଦ ତଳେ ଯାଇରେ ଶରଣ ବସିଲା କାହିଁକି ଶୁଣ ଶୁଣ ହେ ବ୍ରାହ୍ମଣ ମୋ ପାପ କିପରି ହୋଇବ ମୋଚନ ସେତେବେଳେ ବାମନ ପୁଣି ବୋଲନ୍ତି ବଚନ ଶୁଣ ଶୁଣ ଖଣ୍ଡ ରତ୍ନାକରରେ ବଘନ ମୁକ୍ତିର ମାର୍ଗ ତୋତେ ବତାଇ ଦେଉଛି ରେ ଧନ କୁହ କୁହ ମୁକ୍ତିର ମାର୍ଗ ତୋତେ ବତାଇ ଦେଉଛି ବଘନ ସଂସାରକୁ ସାର ପୁଣି ରେଖେଲା ରାମ ନାମ ରାମ ନାମ ଶବ୍ଦ ଗୋଟିବାକୁ ଯେତେ ଦୂର ଯିବ ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଳାଇବ ବାବୁରେ ଦଇବ ଦୌଡ଼ି ପୁଣିରେ ମନୁଷ୍ୟ ଗାଈ ମାସେ ଦେଣିକି ଟାଣିରେ ଦେଣିକି ଯାଇ ସେତେବେଳେ ଭଗବାନ ବୋଲନ୍ତି ବଚନ ସେହି ରାମ ନାମ ଜପରେ ତୁ ଆଜି ଧନ ଶୁଣ ହେ ବ୍ରାହ୍ମଣ ଏବେ ଦେଇ ମନ ରାମ ନାମ ନ ଜପେଇ ମୋର ତୁଣ୍ଡରେ ପୁଣ ଖଣ୍ଟ ରତ୍ନାକର ତୋର ତ ଏବେ ପର୍ଯ୍ୟନ୍ତ ବୃତ୍ତି ଥିଲା ପୁଅ ଚୋରି କରି ଖାଇବାଟା ହଁ ତୁ କ'ଣ ଜାଣିବୁ
যদি ଭଲ ମନ୍ଦ ଜାଣିଥାନ୍ତୁ ଚୋରି କରିନଥାନ୍ତୁ ନାହିଁ ତାପରେ ହଁ ତୁ ମୂର୍ଖ ମୁଁ ସତେ ମୂର୍ଖ ବନରେ ଭ୍ରମି ଭ୍ରମି ତୋର ଦିନ ଗଲା ହଁ ସାଂସାରିକ କଥାଟା ସିନା ଜାଣିଛୁ ପୁଅ ଭଲ ମନ୍ଦ କଥା ଜାଣିପାରିଲୁ ହଁ କିନ୍ତୁ ତତେ କହୁଛି ପୁଅ ହଁ। ରାମ ନାମ ଯଦି ତୋ ପାଟିରେ ହେଉନି ହଁ ଗୋଟେ କାମ କରିବୁ ପୁଅ କଣ କରିବି ତାର ବିପରୀତ ହଁ ମରା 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 ଜପ କରେ ହଁ ଏ ଯୋଉ ଗୁଡାଏ ପାପ ବହନ କରିଛୁ ଶରୀରରେ ପ୍ରବେଶ ହୋଇଛି ଏ ପାପ ଗୁଡାକ ସବୁ ଚାଲିଯିବ ଚାଲିଯିବ ସେତେବେଳେ ଖଣ୍ଟ ରତ୍ନାକର କଲା କଣ ଆଜ୍ଞା କଣ କଲା ଏ ଯୋଉ ମରା ମରା ବୋଲି ହେ ଯୋଉ ପକରା ସେ ଘି ଆହା ଦେଖ ମରା ମରା ବୋଲି ଯେ ଯୋଉ ପକଲା ସେ ଘି ହଁ ଏମିତି କିଛି ଦିନ ବାବୁ ଖେ ଗଲା ପୁଣି ବି ଠିକ କେତେ ଦିନ କେତେ ବର୍ଷ କେତେ ଯୁଗ ଗଲା ଆହା যাইতে তোয়া যুগ বাবু প্রবেশ হইলা ঠিক হে যাইতে তোয়া যুগ বাবু প্রবেশ হইলা আহা হাসা কি মরা মরা বাবু রে রাম নাম ঘেলা হাসা কি মরা মরা বাবু রে রাম নাম ঘেলা আহা হাজিনে ব্রহ্মা পুনি বাবু রে কর্ণ রে শুনিলা ঠিক সেদিনে ব্রহ্মদেব বাবু রে কর্ণ রে শুনিলা হাই হাই শুণ রে ভাই ঘর দেখিণ মন কর্ণ যাহা ঘটি জীব বাবু রে রামায়ণ আহা আনিতে ব্রহ্মদেব পুনি যে কলে বিচার চারি বেদ রখিଅଛି ব্রহ্মাঙ্ক নিকটর হাই হাই যোগ বଳରେ জানিলে যে বেদপতি ঘট রত্নাকর বাবু রে সেଠି রঘিଛନ୍ତି ঠিক মরা মরা পদ রাম রাম ঘইলা মাত্র কথা তৈয়া যুগ পর্যন্ত সে চালি গলা আহা বাবু গই হুঙ্কা ঘইরে সেটি রঘিথিলা ঠিক বাবুরে ওই হুঙ্কা ভইরে সেটি রঘিথিলা আহা শুণরে বাই ধর দেখিণ মন কর্ণ নাক বলি পুଣି ওই হুঙ্কাକୁ କହନ୍ତି ଜାଣ କାହିଁକି ବିଡ଼ା ଗୋଟିଏ ନାକ ସେ ହୋଇଅଛି ସେ ନାକରୁ ଦଶରଥ ଜନ୍ମ ହୋଇଛି শুণরে বাই ধর দেইণ মন কর্ণ আহা বিড়ার নাম রঘিছি বাবু যে নাক জাণ ঠিক সাকি ভিতরে দশরত্নাকর রঘিଅଛି জাণ যেତେବେଳେ ବ୍ରହ୍ମଦେବ ଏ କଥା ଜାଣିଲେ କମଣ୍ଡଳ ଢାଳରେ ପୁଣି ଟେକି ଦେଲେ ମନ୍ତ୍ର ଜଳ କାଢି ବାବୁ ପୁଣି ଛିଞ୍ଚି ଦେଲେ ହାଇ ହାଇ ବାଲ ମିକି ନାମରେ ବାବୁ ଜନମ ହୋଇଲେ ଆଚ୍ଛା ସାକି ବାଲି ହୁଙ୍କାରୁ ପୁଣି ଜନମ ହେବାରୁ ବାଲ୍ମୀକି ପଚାରୁଛନ୍ତି ବ୍ରହ୍ମ ଦେବତାକୁ ହାଇ ସତେ ବାବୁ କେ ବାଲି ହୁଙ୍କାରୁ ମୁଁ ଇଏ ଜନ୍ମ ଖେଲି ମୋର ନାମଟା ତୁମେ ଦେବ କହିଦିଅ ଭଲ ବ୍ରହ୍ମଦେବ ପୁଣି କଲେ ବିଚାର ବାଲି ହୁଙ୍କାରୁରେ ଜନ୍ମ ତ ଘର ଆଜି ଠାରୁ ବାଲ୍ମୀକି ନାମ ହେବ ସାର ବାବୁରେ ଏ ଯୋଉ ଖଣ୍ଡ ରତ୍ନାକର ଯୋଉ ମରା ମରା କଖି ରାମ ନାମ ଶବ୍ଦ ସୁଧା ଗଲା ଏମିତି କେତେ ଦିନ କେତେ ଯୁଗ ପୁଅ ବିତିଗଲା ହଁ ବିତି ଯିବା ହେତୁ ବ୍ରହ୍ମଦେବ ସେଇ ରାସ୍ତାରେ ଦିନେ ଯାଉଥିଲେ ବିଚାର କଲେ ଏଠି କିଏ ଅଛି ନା ଭଗବାନଙ୍କର ଆଶ୍ରିତରେ ଖଣ୍ଡ ରତ୍ନାକର ଅର୍ଥାତ ଚୋର ଦଶରତ୍ନାକର ଏହି ଉଙ୍କା ମଧ୍ୟରେ ମରା ମରା କହିକି ରାମ ନାମ ହେବାରୁ ওই হুঙ্কা পালটি যাইছে মন্ত্র কমণ্ডলু বাড়ি কাড়ি ব্রহ্মদেব কণ কলে ছেঞ্চাড়ি দেলে সেই ওই হুঙ্কা মধ্যরু বালি হুঙ্কা মধ্যরু গোটিয়ে শিশু জন্ম খেলে তার নাম দিয়া হলা পুଅ বাল্মীকি হেলে পুଅ নাগ সাপর বিড়াকু নাক বলি গোটে সম্মানিত রহে তেণু করে পুଅ সেই নাকর বাল্মীকি নামরে গোটিয়ে ঋষি জন্ম খেলে ঠিক হব পুଅ ହଁ କହିପାରତେ ନାହିଁ ମୁଁ ପାଠରୁ ମୁଁ ଗୋଟାଳେ ମୋ ଡାଇଟା ଖୋଲିକି ଦେଖିଦେଇଛି ମୋ ଡାଇଟା ଖୋଲିକି ଦେଖିଦେଇଛି তোর ଡାଇରୀ ডায়েরি বলে খাতা কি রে ହଁ ଇଂଲିଶରେ କହୁଛି ରେ